तो जय जगन्नाथ सांग मैंने आमर लाइफस्टाइल ब्लॉगर प्रियांशी तरफ आपण मानक स्वागत एवं सुप्रभात। तो सांग मैंने चलते देखिए बापा एवं कुआड़े जाऊँ आसतु देखिया। बापा कुआड़े बेपारी लगे बोधे नौ हाँ रात की एरोप्लेन आने ट्रेन आनी थी बापा बाबा ये बिकिया नौ ना कौन नौ जे बिकिया नौ ना कौन नौ बेपारी लगे को बापा पुअर लेलकाटे मन करी आनी थी अरे पणस को टेका मारुची ना कौन मारुची अरे अते प्लेट गोटे हे पछ कखारू आइलु ए आस कखारू भल कखारूटे वाह बापा से कखारू छाड़ पड़े नहीं पड़े यही कखारू भाजबे सन्तुला पके भल लगे बापा देखुच गोड़ी कुआड़े फोपाड़ुची ए रे हे साप फाप बुलुवे लो अरे बृहत गालुआ गोटे देख ए आ तू केड़े गोटे दुष्टटा कि तू ए कौन करचु गोड़ी ना रही रोच धरी दियर बापा गोड़ भांगीदेव देखी किक मारे होनी ए आसे आसिलु सेतला बाजाज गाड़ी है बढ़िया गाड़ी है चुंगुड़ी केते आमर चुंगुड़ी अध किले कि खाइब हाँ आम खाया बो बाछले हिड़ी थो तो सांग आम चुंगुड़ी आई माछ तो मिललानी चुंगुड़ी छिला देसी माछ कि खाइले आईछिणा कि आस ना ना ये चुंगुड़ी चुंगुड़ी खाली निश छिंडी देवा दरकार तो सांग मैंने आमर चुंगुड़ी आसी तो आपको आगे कही माछ मिललानी खाली मधुर माछ आम चुंगुड़ी आई पुओ छोट चुंगुड़ी बेस भल पाऊँ तो से छोट चुंगुड़ी आसी ये अध किले ये अध किले चुंगुड़ी खाली निश छिड़ाई देवा था ना एडिकी चुंगुड़ी बाछिला सब समय लगे ना टोटाल धोईकी से गेंडा फेंडा बाहर करदे सतुड़ी डांग बुले निश फिश काढ़ी भल होता नहीं नहीं मत कथा कहनी मत कथा कहनी मुझे राउ राउ किसी कम दाम करें तार टेनसन रोचे सी खाली दांडे खाली अहनी से बुलू कौन कर मना करी तार बा गेट को हाथ पड़ूला गेट को हाथ पड़ूला दी पट गेट से खोल दौर कौन कर कखारू फुल आई सब गाइस कखारू फुल पकड़ खाली पछपटा पकड़ कखारू गांडू कखारू फुलटा अलग प्याज पकई भाजी आसुची कलरा पत्र पड़ता आलू भाजी टाइम तो सांग मैंने आमर सजना शाग भजा हम कौ मैंने खाइब कहार सजना शाग मिलनी तो सजना शाग मुझे सब मिलूँ हाई ब्लड प्रेशर को कमे ये तुम लो तुम खाओ नी
लो ब्लड प्रेशर हाई ब्लड प्रेशर को दीटा भी दरकार ओले मो आखिरे जो पावर कम बंद कर मो आखिरे जो पावर कम तो सांग माने हमर कखारु फुल बछा होची अच्छा होची सागरे पड़िबो सदना हाउस पड़ थाइची बड़े गांडू कटा सदना सब से कौन बोलथला चुंगुड़ी में कौन पड़िबो सुंगड़ी कौन घांटा करिवो ना तकारी करिवो झुळ झुळ घांटा करे समय अछि जी वो पुणी पढ़ी हां एतो पुणी एने भजा हबो आज आ शॉर्ट वीडियो करी आ गुड ना ना चुंगड़ी झुळ कौन पकेया पे बोलथला जन्नी जन्नी चुंगड़ी झुळ रे पकेया भेंडी जन्नी छाड़ दबो तो भेंडी जन्नी छाड़ देबी पानी से उठे दो तरकारी जन्नी पकेइले पकेइबी भेंडी पड़ियो किंतु नाइ भेंडी जन्नी सब पड़े ना भेंडी जन्नी हां ता टेस्ट लगा जल्दी पड़ियो गोटे अधी नाई गदे दबो कसी भेसड़ी है जो तरकारी बेसर दिया गयो खाली भेंडी टा एक्चुअली पड़िया कथा ताले छुई पड़िया था चुंगुड़ी रे जल्दी को तो जन्नी पड़ियो जन्नी गोटा अधे नले पानी सिया कर दबो तरकारी हां केते गांडू कौन अधि आई खाली फुल कखर फुल अधि आई जी कखारु फुल ए जो गांडू एमती एटा झियो पिला गांडू ना पुओ पिला गांडू तमे काटू ना दिया बोला आ झियो माने कोन कहले बड़ थिबे सेटा कोन बड़ा कखर जोटा होची ना हेटा हेरा से भल लागे ताको ओ हां एबे बहु चुंगुड़ी बछाबची करके ताको धुआ धुई करके थोई देछंदी तो माने थालिया पर थोई देछंदी तो आइसने निहाती भाबे हे तो बसी हमर चुंगुड़ी संतुला माने संतुलिया होजी माने सिजिया होजी तापर सिजिया हिला पर ये भजा हबो भजा की तरकारी हबो म आपन मन मिछि देखैबी आ एठी तो सब रोसे आइटम सब थुआ जाईची तो खाइला सुबह आपन मन देखैबी तो सांग मैंने पदुबाबू बर्तमान सकाल पखाड़ खाऊँगी यहाँ हूँ बरा आटा सजना शाग कखारू ये कौन से कखारू गांडू पड़ी आ कलर आलू भजा यहाँ हूँ कखारू फुल भजा यहाँ मटर तरकारी भात केमती बढ़िया सब चाखी कह खाई चल तो कलरा हमर एठी सब सदड़ा की थुआ होछि सब सदरा चल जिम कि मानकर धनिया हला भेंडी भिंडी कंचल खटा दरु बासिला सुको करछिया ये कलरा भेंडी कंचल लंका जंडी तबरे कखारू कखारू पणस मूला पणस तो नाइ केते कोछ पणस न पणस अछि आ पणस अछि जे गछरे ठीक नै आ मूला मूला आई बाबा जी जे तबे कुडा जीवन आ कुडा ना का कोन କହିବ ମନ हां ମନେ କିନ୍ତୁ ପଚାରିବ ନା हाय କଞ୍ଚାଲଙ୍କା କୋଉଟା ରଖିବି କି पंधरा को तो डालना डालिया फिला रख वाह रुमाल नहीं ना रुमाल नहीं ना माले ना को हाँ आ दियो मुझे मारिक जाऊ ना देखिए गाड़ी चलेब ब्रेक काम दौनी तो पदू बाबू कहले काल जो मेडिकल जाइलु चश्मा आने चश्माटा को ऑर्डर दिया तो तैयार होता से आज जाऊँ आने ए देखिकी जीव है चुंगुड़ी छिंचड़ा होटेल तो जहाँ गुह गोबर कर तू खाईदेबू ना घरे भल जिन खाइबू ना घरे खराब खराब जिन होटेल भारी भल जिन ना रे पुओ रात कहार भोजी हो कौन मिछे कौटी कड़े हाथिया जा कहार कौन कि तब मगन जाइला केबेठू
ହଉ ସାଙ୍ଗମାନେ ଆସନ୍ତୁ ଦେଖିବା ଓ ଚୁଙ୍ଗୁଡ଼ି ତରକାରୀ କରିଥିଲି ଦ୍ୱିପହରକୁ। ତ ମୁଁ ଡାଇରେକ୍ଟ ତରକାରୀଟା ଆପଣଙ୍କୁ ଦେଖାଉଛି। ବେସର ଏଇଟା ହେଉଛି ଭେଣ୍ଡି, ଜହ୍ନି, ମୂଳା, ଆଳୁ, ଟମାଟୋ ପଡ଼ିକି ବେସର ପଡ଼ିକି ମୁଁ ଚୁଙ୍ଗୁଡ଼ି ଝୋଳ କରିଛି। ରବ ଚୁଙ୍ଗୁଡ଼ି ଝୋଳ ନାହିଁ, ଏଇଟା ହେଉଛି ଚୁଙ୍ଗୁଡ଼ି ବେସର ଝୋଳ ଯେଉଁ। ତ ମୁଁ ବେସର ତରକାରୀ କରିବାର କାରଣ ହେଉଛି କି ମୋତେ ଯେହେତୁ ବେଶୀ ଆଇଁଷ ଭଲ ନୁହେଁ, ତ କଷେଇଲା ଭଳିଆ କଲେ ସେ ଆଇଁଷିଣା ଗ୍ୟାସ୍ ହେବ। ତ ବେସର ଦେଇକି କରିଦେଲେ ଆଇଁଷିଣା ଗ୍ୟାସ୍ ହେବନି। ତ ବେସିକାଲି ଆମର ବେସର ତରକାରୀ ହିଁ ହେଉଛି। क्या बोलता है तू? भेंडी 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 खाइबुटी आ तू भेंडी खाइबुनु, तू आलू चिंगुड़ी खाइबु। देखे तो सांग मैंने मो पुओ ए काटब ना, मो पुओ गुड बॉय। ମୁଁ ସବୁଥିରୁ ଟିକେ ଟିକେ କାଟୁଛି, ତୁ ବ୍ୟସ୍ତ ହଉନି ହେଲା। ହଁ ରହ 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 ତୁ ଛିଣ୍ଡିବୁ ଯେ ମୁଁ ଟିକେ ଟିକେ ସବୁଥିରୁ କରିଛି, ତାପରେ ତୁ ଛିଣ୍ଡିବୁ ହେଲା। ଗୋଟେ ଏମିତି ପିଲା ଇଏ ଏତେ ବିରକ୍ତ ଲାଗୁଛି। ଆରେ ପୁଅ ଛେଲେଇ ହେଇଯିବ, ରହ ଛେଲେଇ ହେଇଯିବ। ଗୋଟିଏ ଆଡ଼ୁ କରେ, ମୁଁ ଗୋଟିଏ ଆଡ଼ୁ କାଟୁଛି ଦେଖିଲୁ। ତ ସାଙ୍ଗମାନେ ଇଏ କ'ଣ କରୁଛି, ଯେତେବେଳେ ଆମ ଉପରେ ରାଗୁଛି, ଏ ରାଗଟା ଟୋଟାଲ ନଖ ଦ୍ୱାରା ମାନେ ଆମ ଉପରେ ରାଗଟା ଇଏ ମାନେ ନଖ ଦ୍ୱାରା ହିଁ ମାନେ ରାଗ ସୁଝଉଛି। ସେ କ'ଣ କରୁଛି ରସନ ଦିଅନି ନଖରେ ସମସ୍ତଙ୍କ ଦେହକୁ ପୁରା ଆମ୍ପୁଡ଼ି ଦେଉଛି। ତ ଆମ୍ପୁଡ଼ିଲେ କ'ଣ ଆମର ତ ଯାହା ଖଣ୍ଡିଆ ଖବର ହେବ, ତ ତାର ବେଶୀ କ୍ଷତି। କ୍ଷତି କ'ଣ ନା ଏଗୁଡ଼ାକ ମଳି ନା ତା ପେଟକୁ ମାନେ ଟୋଟାଲ ପାଟିରେ ହାତ ପୁରଉଛି, ମାନେ ସମସ୍ତଙ୍କ ଦେହକୁ ଆମ୍ପୁଡ଼ୁଛି, ଆମ୍ପୁଡ଼ିକି ପାଟିରେ ପୁରଉଛି। ତ କ'ଣ କରାଯିବ ଏ ପିଲାକୁ କୁହନ୍ତୁ? ସମସ୍ତେ ଖରାପ ଭାବିବେ। ସେମିତି ହନି, ମୁଁ କାଇଦାରେ କରୁଛି। ତୁ ଯଦି ଏମିତି ହବୁ ବାପା, ମୁଁ କେମିତି କ'ଣ କାଟିବି? ଧୀରେ ଧୀରେ କରୁଛି, ବ୍ୟସ୍ତ ହନି ହେଲା। ତ ସାଙ୍ଗମାନେ ମୁଁ ଦେଖଉଛି, ମୁଁ ଭଲ ପିଲା କହିଦେ। ତ ସାଙ୍ଗମାନେ ମୁଁ ଦେଖଉଛି, ଦେଖ ନାହିଁ ଦେଖନ୍ତୁ। ଦେଖେଇ ଦିଅନ୍ତୁ ନା, ବାଲି ପଶିବନି, ମଳି ପଶିବନି ନା। ଜମା ହଲାନି। ଏରେ ବାପା ତୁ ଏମିତି ହଉଛୁ କାହିଁକି? ହଉ ହଉ ତୁ ଯୋଉ ଭୟ କରି ଦଉଛୁ ମତେ, ମୁଁ ପୁରା ଧୀରେ ଧୀରେ କରୁଛୁ। ତୁ ଯଦି ଏମିତି କରିବୁ କିଛି ନାହିଁ ନା, କିଛି ହବନି। ସରି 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 ସେଟା କେମିତି ଦେଖେଇଲୁ? ଏଇଟା ସେମିତି ଦେଖ। ହଉ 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 ତୁ ଧୀରେ କିନା ଦେଖ କେତେ ରଙ୍ଗ ହଉଛି। ଏ ନଖଟା କାଟିବା ପାଇଁ କେତେ ଦିନ କାଳ ତା ଗାଣ୍ଡିରେ ଲାଗିବାକୁ ପଡୁଛି। ଲାଷ୍ଟ ସବୁ ପୁରା ହାଣିବାକୁ ଅଛି। ଦେଖ ମୁଁ ଧୀରେ ଧୀରେ କରୁଛି ଦେଖ। ସାଙ୍ଗମାନେ ମୁଁ ଯେଉଁ କହୁଥିଲି, ଆମେ ଯେଉଁ କାଲି ମେଡ଼ିକାଲ ଯାଇଥିଲୁ, ମେଡ଼ିକାଲରେ ତ ଚଷମାଟା ଚେକଅପ୍ କରିକି ଆସିଲୁ। ତାପରେ ସେ ଚଷମା ଦେଲେ ଆଡ଼ଭାନ୍ସ ଦେଲା କି କାଲି ଆଜି ନେଇକି ଆସିଲୁ। ମୋ ବାପ ଏ କ'ଣ ଆଇ ଚଷମା ରହିଲା, ମତେ ଆର ଚଷମାଟା ଭଲ ଲାଗୁଥିଲା। ଭଲ ଲାଗୁଛି ଟୋଟାଲ ସେ କଭର ବାଛିବା ନେଲା। ଏ ଟାଇଲ୍ ପୁରା ପିନ୍ଧା ହଉଛି। ତ ସାଙ୍ଗରେ କେମିତି ଦେଖାଯାଉଛି? ଏଥିରେ ନୂଆ କ'ଣ ଯେ ତ ଚଷମା ସବୁବେଳେ ପିନ୍ଧିଛି। ଆଗରୁ ତ 13-14 ବର୍ଷ ହେଲା ପିନ୍ଧିଲା। ଆଉ କ'ଣ ଏ ସରୁ ଷ୍ଟାଇଲ୍ ଚଷମା ପିନ୍ଧିଲି, ଏବେ ଆଇ ଚଷମା ପିନ୍ଧିଲି। ଫରକଟା ଏତିକି। ହେଲେ ଆଗରୁ ଚଷମା ପିନ୍ଧୁଥିଲି।
ଦ୍ୱିପହରର ଯାହା ରୋଷେଇ ହେଇଥିଲା ମୁଁ ତ ଆପଣଙ୍କୁ ଦେଖେଇଛି। ଏବେ ଖାଇକି ଟେଷ୍ଟ କରିକି କହିବେ କେମିତି ହେଇଛି। ହଁ ତା ପାଇଁ ବଡ଼ ବଡ଼ ଭୋଜି ଅଛି। ତୋତେ ରାତିରେ ମୁଁ ଧାଉଁଥିଲି ଛାଡ଼ିବା ପାଇଁ। ହାପି ଇୟର କଣ ତରକାରୀ କହୁନ? ତ ସାଙ୍ଗମାନେ କ'ଣ ଯେତେ ବଢ଼ିଆ ହେଇଛି ମୁଁ ଟିକେ ଚାଖେଇ କ'ଣ ନାହିଁ। ହଉ ଆମେ ଖାଇସାରିକି କଥା ହେବୁ ଆଉ ହେଲା କି? କେତେ ରାଇଜ ଶାସନ ଅଧିକା ହେଇଛି। ସକାଳୁ କାମ କେତେ କାମ ନିଶ୍ୱାସ ନେବାକୁ ପଡ଼ିବ। ସକାଳ 6:30 ଉଠିଲା ଯେ ଏପର୍ଯ୍ୟନ୍ତ ଗଲାଣି ମାନେ ବୋଧେ ପୁଣି ଟାଇମ୍ ହେଲେ ଟ୍ୟୁସନ୍ ଯିବା ଟାଇମ୍ ଭାତ ବିରକ୍ତି ଲାଗିଲାଣି ମୋତେ। ଅଣ୍ଟା ପୁରା କ'ଣ ହେଇଯାଉଛି। ଏଟା କ'ଣ ହେଇଯିବ କାମ କେତେ କରିବ ଏତିକି କରିବା କରିବ କେତେ କରିବ। ପୁଣି ଗଲି ଛାତ ଉପରକୁ ନାଚ କରିବା ପାଇଁ ତାପରେ ଇଆଡ଼େ ବ୍ଲକ୍ସ ଇଏ ବାରଣ୍ଡା ଟାଇମ୍ ଭିଡ଼ି ଦେଉଛନ୍ତି ଆଉ ଇଆଡ଼େ କାମ ତମେ ଖାଲି ମଜା କର। ସତ କଥା କହିଲି ତମ ଖାଲି ମଜା ଲାଗିବ। ପୁଅକୁ ପାଠ ପଢ଼ା କରିବ ତ କେତେ କରିବ। ନାଇଁ ତମେ ଯଦି କହିବ ତମ ଭିଡ଼ିଓରେ ପକେଇବି ନହେଲେ ନାହିଁ। ହଁ ବଢ଼ିଆ ବଢ଼ିଆ। ଏଠି କୋଉ ଆମ୍ବ କୋଉ ଆମ୍ବ କଲିମି ଆମ୍ବ ନା ଇଏ ଦେଶୀ ଏପଟେ ଆମ୍ବ ନୁହଁ କିନ୍ତୁ ଗୋଟେ ପାଣିଚିଆ ଟାଇପ୍ର ଲାଗୁଛି କିନ୍ତୁ ଆମ ଜଙ୍ଗଲ ପଟେ ଆମ୍ବ ପୁରା ମିଠା। ସାଙ୍ଗମାନେ ମୋର ଗୋଟେ ବଡ଼ ନଣନ୍ଦ ଯାଇଥିଲା ଆମ୍ବ ଆଣିବା ପାଇଁ ତ ଆମ୍ବ ଦେଖାଉଛନ୍ତି ସନ୍ଧ୍ୟା ହେଇଟା ହବ ତ ଇଏ ମନୁ ଝଡ଼ିଥିଲା ନା ତାକୁ ପଡ଼ିଥିଲା ଆଜି ଏଇ ପବନ ଆଉ ଗୋଟେ ସେଠି କେମିତି ଯାଉଛି। ସାଙ୍ଗମାନେ ଦେଖନ୍ତୁ ଗୁନୁ ଏଠି କେମିତି ମାନେ ଦୁଷ୍ଟାମି କରି ଖେଳୁଛି। ଏଇଟା ଦାଣ୍ଡ ଦ୍ୱାର ଇଆଡ଼େ ମାନେ କ'ଣ ନା ବହୁତ ବିଜୁଳି ଆଉ ମେଘ ଟପି ଟପି ଏଠି ପକଉଛି। ତୁ ବେଶୀ ପାଖ ପକଉନି ଆସେ ପାଠ ପଢ଼ିଆ ଚାଲେ ରାତି ହେଲାଣି। ଆମେ ଏଠି ମାନେ ପବନ ଦେଉଛୁ ବୋଲି ଆମେ ଏଠି ସବୁ ବସିଛୁ। ତା ବାବା ଯାଇକି ଘର ଭିତରେ ଅଛନ୍ତି କ'ଣ ଗେମ୍ ଲଗାଉଛନ୍ତି ତ ଇଏ ଏଠି ମାନେ ହରକତ କରୁଛି ଯେତେ କହିଲେ ବି ଜମା ଶୁଣୁନି। ଗୁନୁ ଆ ଗୁନୁ ଏଇ ଆସୁନୁ ରେ ଦାଣ୍ଡ ଦ୍ୱାର ଟିକେ ଭଲ ପବନ ହେଉଛି କାରଣ ଏଇଟା ବିଲପଟ ଯେହେତୁ ମାନେ ବିଲପଟ ଏଇଟା ଆମ ଘର ସାମ୍ନାକୁ ମାଡ଼ ହେଉଛି ହେଲା କି ତ ଆମେ ଏଠି ଆସିକି ଟିକେ ବସିଛୁ। ଆମେ ବେଲେ ମୁଁ ଏକୁଟିଆ ବସିଛି ଆଉ ଗୁନୁ ବି ବସିଛି ତ ଇଏ ଏଠି ହଇରାଣ କରୁଛି। ଏଇ ଆସେ ଏଇ ଚା ଚା ପାଠ ପଢ଼ିଆ ଚା ରାତି ହେଲାଣି 7:30 ହେଲାଣି ଚାଲେ। ହନି ହନି ବେଶୀ ହନି ଆସେ ହଉ ଦିଅ ସେ ପାଠ ବାପା ଆମର ପୁଅ ପାଇଁ କ'ଣ ବଜାରରୁ ଲୁଚେଇକି ଆଣିଛନ୍ତି ମୁଗ ମିଶେଇକି ପୁରା ଖାଇଦେଲି ସେ ଲୋକ ସାଲ କରୁଛି। ଭଲ କହିଲେ ଖରାପ ହେଲେ ଫାଟି ଫିଟି ଦେଖେ symmetry ହେଲା if you fold ହେଲା each of the things given below through the dotted line you will get two identical shapes ଏଟା କ'ଣ help this is let's symmetry ମାନେ ସେ କହିଛି ଏ ଯୋଉ
ସେପ୍ସ ଗୁଡାକ ଏପଟେ ଦେଇଛି ହେଲା ହଁ ଏଠି ଯୋଉ କଣ କହିଲୁ ଟ୍ରାଙ୍ଗେଲ ହେଇଛି ଏପଟେ ରେକ୍ଟାଙ୍ଗେଲ ଏପଟେ ସ୍କୋୟାର ଏପଟେ କଣ ସର୍କଲ ତାକୁ ଦୁଇ ପଟେ ଡିଭାଇଡ ହେଇଛି ହେଲା ମଝିରୁ ଡିଭାଇଡ ହେଇଛି ତାର ଏଇଟା କଣ ନା ଡେଫିନେସନ ଏଟା ଅଛି ଡ୍ର ଲାଇନ୍ ଅଫ୍ ଏ ସିମେଟ୍ରି ଅନ୍ ହେଇଛି ସେପ୍ସ ବିଲୋ ମାନେ ସେ କହିଛି ଡ୍ର ଲାଇନ୍ ମାନେ ଦୁଇ ପଟେ ଲାଇନ୍ କରି ମଝିରୁ ଶୁଣେ ମଝିରୁ ଦୁଇ ପଟ ଲାଇନ୍ ଯୋଉ ଦୁଇ ପଟ ଲାଇନ୍କୁ ମଝିରୁ ତମେ ଭାଗ କରିବ ତଳକୁ ନା ଅଫ୍ ସିମେଟ୍ରି ଅନ୍ ହେଇଛି ସେପ୍ସ ବିଲୋ ମାନେ କଣ କହିଲୁ ତଳେ ଯୋଉ ସବୁ ତଳକୁ ତଳ ଦିଆହେଇଛି ତାକୁ ନୁହଁ ମଝିରୁ ଏମିତି ଭାଗ କରିବୁ ଏସବୁ ସେପ୍ସ ଗୁଡାକ ଦେଇନି କି ମଝିରୁ